ຂັບລົດໄຖຂຶ້ນມາຖຽງເທິງພີ່ນ້ອງ ຊິເອົາໄປໄຖນາດຳນາເນາະ ຢູ່ພຸ້ນ ດຳຢູ່ເທິງພີ່ນ້ອງ ບ່ອນມີນ້ຳເນາະ. ເບິ່ງທົ່ງໄຮ່ເຮົາ ທົ່ງນາເຮົາ ຂາວຈືດພູນຢູ່ນີ້ ພໍແຕ່ດິນຊຸ່ມຊື່ໆ ນ້ຳນະບໍ່ມີເລີຍ ແຫ້ງຄັກພີ່ນ້ອງ. ດຳນາມື້ແລກ ເປັນກຳລັງໃຈໃຫ້ເດີພີ່ນ້ອງເອີຍ. ມື້ແລກກໍຊິເມື່ອຍແດ່ ແຕ່ວ່າມື້ທີສອງທີສາມໄປກໍສະບາຍແລ້ວ ໃຊ່ແດ່. ນ້ອງເມຍເອົາກ້າລົງໄວ້ຮຽບຮ້ອຍແລ້ວ ເພາະນ້ອງເມຍລາວເປັ່ງນ້ຳຖ້າ ເປັນຫຍັງມາເປັ່ງນ້ຳກ່ອນ ຄ່ອຍເອົາລົດໄຖລົງມາ. ຄາດເຮົາກໍເອົາລົງມາແລ້ວພີ່ນ້ອງ ມີແຕ່ລົດໄຖນີ້ແຫຼະເອົາລົງມາ. ຂົນກ້າພີ່ນ້ອງ ຂົນກ້າມາໄວ້ດຳໄຮ່ນັ້ນແລ້ວ. ອີແມ່ບອກວ່າໃສ່ໃຫ້ນັ້ນໂລດ ໃສ່ໂລດນະ. ເທື່ອພໍ່ເຖົ້າລາວຊິເປັ່ງອອກໄປ ບາງເທື່ອລາວຊິດຳລຽງນັ້ນກໍໄດ້. ໄຮ່ນີ້ແລ້ວນີ້ ມັນແວບເລີຍ ມັນບົກເບິດແຫຼະ ເປັ່ງນ້ຳໄວ້ມື້ວານນີ້ກໍມັນຊຶມລົງເບິດ ຍັງວ່າບໍ່ທັນ. ນອກຈາກເຮົາດູດລົງໜອງແລ້ວ ເຮົາດູດນ້ຳມັນລົງອ້າເຕັມບາດດຽວ ແລ້ວກໍເຜົາອັນໄຖເຜົາດຳນະ ແມ່ນຢູ່. ໄປ ແມ່ ຂົນກັນມາທີລະຢ່າງສອງຢ່າງ. ເອົາຂຶ້ນໄປໄວ້ພຸ້ນລະ. ໄປ ຊິຂຶ້ນໄປກິນເຂົ້າແລ້ວເມີຍ. ຍັງບໍ່? ຮະ? ກິນເຂົ້າແລ້ວ. ໄປເອົາກ້າກ່ອນພີ່ນ້ອງ ຖ້າຊິເປັ່ງນ້ຳອອກຕາເດ້ ໃຊ້ຊິດຳໄຮ່ນີ້ ທີ່ວ່າຊິດຳລຽງນາໃຫ້ຍາວ ແຕ່ມັນບໍ່ແລ້ວເນາະ ມັນຍາວໂພດ ປ່ຽນແຜນ. ອາກາດຍາມເຊົ້າ ທີ່ຈິງແລ້ວນະ ເຮົາບໍ່ໄດ້ຂົນກ້າໄກປານນີ້ພີ່ນ້ອງ ເພາະວ່າແຕ່ລະປີນະ ເຮົາຊິດຳລຽງເທິງນີ້ເນາະ ກ້າຕົວເທິງ. ແຕ່ວ່າປີນີ້ມັນບໍ່ມີນ້ຳ ເຮົາບໍ່ຢາກດຳກ່ອນ ຖ້າຝົນບໍ່ຈັກຍາມໃດ ກໍເລີຍຂົນກ້າເອົາມາດຳພີ້. ມືດຄຶ້ມເດ້ ຝົນຕົກຫວ່າງເຊົ້ານີ້ ແລ້ວກໍເຊົາແຫຼະ ປ່ອຍໆ ຫວ່າງເຊົ້າ ແລ້ວກໍເຊົາ ເພາະວ່າຂຶ້ນຊື່ວ່າຕົກຊື່ໆ ແຕ່ວ່າຖ້າໄຮ່ນົງໄຮ່ນາເຮົາກໍເບິ່ງນີ້ ແຫ້ງກຸນໆ ຢູ່. ເຮີ້ຍ ໂອ້ຍ ພາກັນຕົກໄຮ່ນາເວີຍ. ກ້າເຮົາກໍເຫຼືອສ່ຳນີ້ພີ່ນ້ອງເນາະ ກັບນ້ອງເມຍຂົນໃສ່ລົດຫັ້ນລະ ເຫຼືອແຕ່ສ່ຳນີ້ພີ່ນ້ອງ ທີ່ເຮົາລົງມື້ວານເນາະ 200 ມັດ ຂົນສອງຖ້ຽວກໍແລ້ວເນາະ. ເບິດແລ້ວພີ່ນ້ອງ ຍັງສ່ຳນີ້ເນາະ. ຂົນຂຶ້ນໄປດຳນາເດີພີ່ນ້ອງ ມື້ນີ້ດຳນາມື້ແລກ ມື້ແລກແຫກໝານ ຝົນຕົກໃຫ້ດີກວ່າ ເອົາແບບນ້ຳຖ້ວມໄຮ່ຖ້ວມຄັນໂລດເນາະ ຕົກຕອນເຮົາກຳລັງດຳນານີ້ ເປັນໃດ? ໄປ. ພາມາເບິ່ງກ້າຂອງເຮົາພີ່ນ້ອງ ໄຮ່ບອຍຫວ່ານເດ້ ບອຍເປັນຄົນຫວ່ານພີ່ນ້ອງ ໄຮ່ນີ້ ໄຮ່ນີ້ນະ ຫວ່ານກັບແມ່ຖາວອນ ອັນນີ້ບອຍຫວ່ານຜູ້ດຽວໄຮ່ນີ້ ໂຕໄຮ່ຫວ່ານກັບແມ່ຖາວອນນີ້ບໍ່ຢາກອອກ ເຂົ້າມັນບໍ່ຢາກອອກ ຄັນເຂົ້າມັນອອກມັນຊິເປັນແບບໂຕນີ້ພີ່ນ້ອງ ຄືຂ້ອຍຫວ່ານນີ້ ຖືວ່າຫວ່ານສະເໝີເດ້ ບໍ່ໄດ້ມີບ່ອນໂວ້ບ່ອນຫຍັງນີ້ ຖືວ່າຫວ່ານໃຊ້ໄດ້ ຝີມື ຖືວ່າງາມຢູ່ເນາະ. ແຕ່ວ່າທາງນີ້ກໍຫວ່ານງາມຢູ່ເດ້ ເຫັນບໍ່? ແຕ່ວ່າມັນຫາກບໍ່ຢາກອອກ ເຫັນບໍ່ພີ່ນ້ອງ? ມັນເຫຼືອງຕາຍ ມັນບໍ່ຢາກອອກ ບ່ອນອອກ ບ່ອນຂອງຫວ່ານ ເມັດເຂົ້າ ໄຮ່ລຸ່ມນະ ສາວລອຍກັບແມ່ນ້ອງເມີຍຫວ່ານ ໄຮ່ນັ້ນກໍງາມ ທີ່ໄຮ່ ສະຫຼຸບໄຮ່ຫ່າງນີ້ມີໄຮ່ກາງຢູ່ເນາະ ຫ່າງ ໄຮ່ນັ້ນນະ ທີ່ຢູ່ ພໍດີງາມ. ໂອ້ ອີ່ແມ່ກໍໄປເຂົ້າສວນພຸ້ນລະ ຂົນກັບເຂົ້າມາກິນເຂົ້າເຊົ້າຢູ່ເທິງພີ້ແຫຼະພີ່ນ້ອງ. ພາເລາະຊົມເຂົ້າຕະກ້າເຮົາເນາະ. ອັນສອງຕານີ້ນະເປັນເຂົ້າເຈົ້າພີ່ນ້ອງ. ພໍ່ນ້ອງເມີຍມາຕົກກັບແມ່ຖາວອນ ເພາະວ່າຕອນມື້ປູ່ເສຍເດ້ພີ່ນ້ອງ ບໍ່ຍາກວຽກ ເຊົ້າລາວຕົກສອງຕາ. ເຂົ້າເຈົ້າບໍ່ສອງຕາບໍ່ພໍ່ເຖົ້າ? ເຂົ້າເຈົ້າເດ້ຊະ ຢູ່ສຸດນະ. ອໍ ອັນນີ້ເຂົ້າໜຽວ ອັນນັ້ນເຂົ້າເຈົ້າຢູ່ພຸ້ນພີ່ນ້ອງ. ເຂົ້າເຈົ້າຕາໜຶ່ງ ເຖົ້າລາວກຳລັງປິ່ງນ້ຳໃສ່. ມັນແຫ້ງແລ້ງໂພດໂພເດ້ພີ່ນ້ອງ ແບບ ແມ່ນ ສາຍນ້ຳເຮົາກໍແມ່ນມັນສາຍເທິງ ເຮົາເດັ່ງມາແຕ່ໄກນີ້ແຫຼະ ມາເປັ່ງໃສ່ນີ້ ອັນໄດ້ດຳໄວ. ອັນນີ້ເຮົາໄດ້ຖ້າມັນໄຫຼອີກທີເດ້ ແຕ່ວ່າກໍຍັງໄຄກວ່າໂຊລາເຊວຢູ່. ຄັນຖ້າໂຊລາເຊວບໍ່ດູດມາແຕ່ໜອງນີ້ ມັນຊິບໍ່ເຫິງດອກພີ່ນ້ອງ. ມື້ລະໄຮ່ກໍເອົາ ເນາະ ໄດ້ມື້ລະໄຮ່ກໍຍັງໄຄໄດ້ນີ້. ຄັນຊິຕົກກໍບໍ່ຕົກ ຄັນຊິແດດກໍບໍ່ແດດ ຄັນແມ່ນແດດນີ້ກໍນ້ຳໂຊລາເຊວລົງນີ້ກໍໄດ້ໄຖແລ້ວ. ແມ່ນ ແມ່ນຄວາມພໍ່ເຖົ້າເວົ້າ ຄັນຊິຕົກກໍບໍ່ຕົກ ຄັນຊິແດດກໍບໍ່ແດດ. ພໍດີເຮົາແບບບໍ່ມີນ້ຳຫັ້ນນະ ຄັນໂຊລາເຊວມັນພັດບໍ່ມີແດດ ມັນກໍບໍ່ມີນ້ຳຫັ້ນເດ້ພີ່ນ້ອງ. ບາດນີ້ຝົນມັນພັດຄຶ້ມແບບນີ້ນະ ແລ້ວເລີຍ ເຮົາບໍ່ໄດ້ນ້ຳໂຊລາເຊວແນ່ນອນ ຄັນແບບນີ້. ມັນພັດພາຍຸເຂົ້າ ພັດຊິຕົກແຮງກໍບໍ່ຕົກ. ໂອ້ຍ ຊິໄດ້ຈັກໄຮ່ນ້ຳໃນໜອງ ມັນແຫ້ງກະແລ້ງຢູ່ແລ້ວ ເນາະ. ມັນຊຶມ ມັນຊຶມລົງຫຼາຍນຳອີກເດ້ ຄັນມັນໄຫຼຊ້າກໍຊຶມລົງນຳພ້ອມ. ຢູ່ ຄັນມັນໜາຊຶມໃຫ້ນະ ໄດ້ໄວ້. ນີ້ພີ່ນ້ອງ ປານດິນຍັງຢາກຂາວຢູ່ເດ້ເນາະ. ນີ້ ດິນມັນຍັງພໍແຕ່ດິນຊຸ່ມຊື່ໆ. ໂອ້ຍ ປີນີ້ໂພດໂພ ສຸດຍອດພີ່ນ້ອງ ຄວາມແຫ້ງແລ້ງ ແຫ້ງແລ້ງຄັກ ແຫ້ງແລ້ງແນ່. ເຂົ້າປີນີ້ເປັນແນວໃດເດ້ເນາະພີ່ນ້ອງ ບັດດຳແລ້ວ ດຳແລ້ວຝົນຕົກ ເພາະວ່າແດດອີກກໍເຊັດເຂົ້າເຮົາ. ກະຕານີ້ງາມຢູ່ເດ້ເນາະ ພາຊົມ ສົດຊື່ນ ສົດຊື່ນພີ່ນ້ອງ. ເຮົາມາຕື່ນແຕ່ເຊົ້າແລ້ວ ເຮົາມາແບບເຫັນຕົ້ນເຂົ້າໃບຂຽວແນວນີ້ນະເນາະ ສົດຊື່ນ. ຄືວ່າຮອດຍາມນາມານີ້ ຄືຮູ້ສຶກວ່າເຮົາເລາະທົ່ງນະ ມັນມີແຕ່ເຂົ້ານີ້ ຄືຮູ້ສຶກແບບສົດຊື່ນຫັ້ນນະພີ່ນ້ອງເນາະ. ຮູ້ສຶກຄືກັນບໍ່ພີ່ນ້ອງ ເວລາເຫັນຕົ້ນມົງຕົ້ນໄມ້ ເຫັນເຂົ້າ ຕົ້ນເຂົ້າຂຽວງາມແລ້ວ ຮູ້ສຶກວ່າສົດຊື່ນ ສົດຊື່ນອາກາດເນາະ ໄດ້ກິ່ນຂອງອາຍເຂົ້າ. ຕາບຸນຍ່າງມາ ກະເຮົາກໍໄດ້ສ່ຳນີ້ພີ່ນ້ອງ. ຂົນກ້າ ຂົນລົດໄຖລົງມາລຽບຮ້ອຍ ລໍນ້ຳຈຶ່ງຈະໄປໄຖເນາະ. ນີ້ກ້າເຮົາທັງເບິດກໍສ່ຳນີ້ພີ່ນ້ອງ ດຳໄປເລື້ອຍໆເນາະ ດຳໄປ ມີນ້ຳສ່ຳໃດກໍດຳສ່ຳນັ້ນເນາະພີ່ນ້ອງເນາະ. ຄັນສົມມຸດວ່າແດດມາໄດ້ນ້ຳໂຊລາເຊວກໍຊິໄດ້ດຳໄປມື້ລະໄຮ່ ຄືພໍ່ເຖົ້າເວົ້າຫັ້ນແຫຼະພີ່ນ້ອງ. ຄັນເຮົາຊິຖ້າ ຄັນເຮົາຊິຖ້າຝົນແລ້ວຈ້າງຄົນມາຫຼົກມາດຳໃຫ້ບາດດຽວນະ ມັນກະບໍ່ໄດ້ດອກ ເພາະວ່າຈັກຍາມໃດຝົນຊິຕົກ. ດີບໍ່ດີກະບໍ່ໄດ້ດຳຊ້ຳວ່າຈັກ ຄັນເຮົາຖ້ານຳເນາະ. ຂາດລົງມາແລ້ວ ເບິດແລ້ວ. ກັບອີກລົດເຂັນໜຶ່ງ ລວມແລ້ວ 200 ມັດ. ເຮົາກໍຊິກິນເຂົ້າເຊົ້າກັນຢູ່ພີ້ພີ່ນ້ອງ. ແມ່ນ ພາສາວລອຍກັບແມ່ຖາວອນຄົວໄກ່ ເມື່ອຄືນເພິ່ນເຮັດກິນໄວ້ ປີ້ງໄກ່ ແລ້ວຊິພາໄປເບິ່ງນ້ຳໜອງໂຊລາເຊວເນາະ. ເພາະວ່າບອຍອັນບໍ່ໄດ້ຂຶ້ນມາເລີຍນະ ຕັ້ງແຕ່ແລ້ວ. ນີ້ ອັນນີ້ປີ້ງໄກ່ ກິນເຂົ້າເຊົ້າເຮົາກັບຕົ້ມໄກ່ເນາະ. ແມ່ຖືຕົ້ມໄກ່ອອກມາ ມາດູດນ້ຳມາແຕ່ໜອງ. ຕັ້ງແຕ່ເຈາະບາດານແລ້ວ ບ່າວອ້ອຍກໍບໍ່ໄດ້ຂຶ້ນມາເລີຍເດ້. ຂຶ້ນມາແຕ່ມື້ອັນຕົກກ້າພຸ້ນ ແລ້ວກໍບໍ່ໄດ້ຂຶ້ນມາເລີຍ. ແລ້ວກໍແທງນ້ຳນີ້ກໍຍັງບໍ່ເຫັນຈັກເທື່ອ ບໍ່ໄດ້ຂຶ້ນມາ. ມາເບິ່ງກ່ອນພີ່ນ້ອງ ຜົນງານພໍ່ເຖົ້າເລີນ ຈັກປອກ. ໂອ້ ສູງໃຫຍ່ເຕີບເນາະ ຖືວ່າພໍດີງາມສ່ຳນີ້ ບໍ່ໃຫຍ່ບໍ່ນ້ອຍ ເພາະວ່າລາວມີນ້ຳໜອງຢູ່ແລ້ວເດ້ຢູ່ເທິງ. ໂອ້ຍເນາະ ຄັກໆ ພີ່ນ້ອງ ເສຍດາຍແຕ່ບໍ່ມີແດດ ສ່ຳຊິປູກບາດນີ້ ແມ່ນບໍ່? ແມ່ນປູກຫຍັງກໍສະບາຍເດ້ນີ້ ເຮົາຕໍ່ກັອກອອກໄປ ແລ້ວກໍໃສ່ສາຍນ້ຳຢົດໄປເນາະ ປູກຕົ້ນມົງຕົ້ນໄມ້ນີ້ ສາຍນ້ຳຢົດລຽງໆ ນີ້ສະບາຍພີ່ນ້ອງ ຄັນມີແທງ ມີແທງນີ້ສະບາຍ ເພາະວ່າມັນຊິບໍ່ແພ້ໄດເຮົາເນາະ. ນີ້ນ້ຳໜອງ ອັນນີ້ຄືນ້ຳໜອງ ອັນນີ້ກໍເປັນໂຊລາເຊວ. ເບິ່ງພີ່ນ້ອງ ວິວສວຍເນາະ. ນ້ຳໜອງກໍຖືວ່າຫຼາຍເຕີບຢູ່ ເພາະວ່າໜອງມັນກວ້າງ ຄືຊິໄດ້ດຳຫຼາຍໄຮ່ເຕີບຢູ່ດອກ. ຄັນແມ່ນດູດປະມານນັ້ນ ຄັນດູດເບິດນີ້ນະ ໄດ້ຢູ່ປະມານເຈັດແປດໄຮ່ພຸ້ນແຫຼະ ແຕ່ວ່າມັນຕ້ອງຈົ່ງນ້ຳໄວ້ເດ້ພີ່ນ້ອງ ເຮົາບໍ່ໄດ້ດູດເບິດ ຈົ່ງນ້ຳໄວ້ ຊິໄດ້ອີກດອກປະມານສີ່ໄຮ່ ສີ່ໄຮ່ຫ້າໄຮ່ ສ່ຳໆ ນ້ຳໂຊລາເຊວໄດ້ເນາະ ສ່ຳໆ ແດດ. ອັນນີ້ກໍພະນັກຍາງ ຄັກເວີຍ ແລ້ວແລ້ວ ອັນນີ້ກໍຄັກເນາະພີ່ນ້ອງ ຄັກອີ່ຫຼີ ສວຍມາກເລີຍ. ມານັ່ງກິນເຂົ້າຢູ່ນີ້ກໍຄັກເດ້ເນາະ ຊ່ວງຍາມແລງໆ ມານັ່ງກິນເຂົ້າຢູ່ນີ້ ມັນມີໄຟຟ້າແຖວນີ້ກໍຄືຊິຈະເລີນພີ່ນ້ອງ. ຄົນນາແຖວນີ້ເຂົາເຈົ້າກໍຢາກອອກມານອນນາເດ້ ແຕ່ວ່າມັນບໍ່ມີໄຟເນາະ. ຖ້າແມ່ນມີໄຟມາແຕ່ໃນບ້ານນີ້ຄືສະບາຍຢູ່ພີ້. ປະມານນີ້ເນາະ ບັນຍາກາດຢູ່ຖຽງເທິງເນາະ. ບາດນີ້ຖຽງເຮົານີ້ຢາກຕົກອັບແດ່ໜ້ອຍໜຶ່ງ ເພາະວ່າໃຜກໍບໍ່ຄ່ອຍຢາກຂຶ້ນໄປແລ້ວ ໃຜກໍມີແຕ່ມານັ່ງຢູ່ນີ້ ນອນຢູ່ນີ້ເນາະ ກິນເຂົ້າຢູ່ນີ້ສ່ວນຫຼາຍ. ຢູ່ເທິງນະບໍ່ຄ່ອຍ ນອກຈາກຄົນຫຼາຍທີ່ຈັ່ງຂຶ້ນເທິງ. ຖ້າລຸ້ນວ່າຊິໄດ້ດຳຈັກໄຮ່ພີ່ນ້ອງມື້ນີ້ເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ແດ່ເດີເນາະ. ໄປແລ້ວ ສະບາຍດີ. ພຸ້ນ ນ້ອງທຳກໍມາລະ.